ܡܫܘܚܢ ܛܒܐ. ܪܒܐ ܒܝܕܥܝܐ ܝܘܢ ܩܕ ܐܕܝܘܡ ܣܦܩܐ ܝܘܢ ܒܟܠܘܟܘܢ ܒܦܪܝܫܘܬܐ ܪܒܝ ܢܝܢܘ ܒܪܡܣܘ ܘܪܒܝ ܣܡܝܪ ܘܐܚܘܢܘ̈ܬܐ ܘܚܬܘ̈ܬܐ ܟܠܘܟܘܢ، ܐܢܝ ܕܝܕܥܢ ܘܠܐ ܝܕܥܢ، ܐܢܝ ܕܝܢܐ ܩܘܪܒܐ ܝܢ ܕܪܚܩܐ. ܒܝܕܥܝܐ ܝܘܢ ܩܕ ܐܕܝܘܡ ܡܨܢ ܗܡܙܡܢ ܩܬܘܟܘܢ ܒܚܕ ܡܠܘܐܐ ܕܝܠܗ ܪܒܐ ܚܒܝܒܐ، ܥܙܝܙܐ ܠܠܒܝ، ܗܘ ܕܝܠܗ ܠܫܢܢ ܐܬܘܪܝܐ، ܩܪܚ ܠܗ ܚܕܬܐ ܝܢ ܣܘܪܕܝܐ، ܘܐܢܐ ܡܚܘܒܢ ܪܒܐ ܦܐܫ ܩܪܝܐ ܕܪܝܐ، ܐܝܟ ܚܕܟܡܐ ܟܐ ܩܪܝ. ܐܗܐ ܒܬ ܗܡܙܡܢ ܒܘܬ، ܦܝܫܠܗ ܛܠܝܒܬܐ ܡܢܝ، ܒܘܬ ܕܐܗܐ ܟܬܒܐ، ܕܐܢܐ 25 ܫܢ̈ܐ ܬܘܚܡܢܢ ܒܨܘ، ܐܗܐ ܟܬܒܐ ܩܡ ܩܪܢ ܠܗ ܓܪܡܛܝܩܝ ܝܢ ܬܘܪܙ ܡܡܠܠܐ ܕܠܫܢܐ ܐܬܘܪܝܐ ܕܪܝܐ. ܘܡܡܠܠܐ ܕܝܗ ܐܝܟ ܕܪܒܐ ܨܦܝܝ ܦܘܫܩ ܠܗ ܪܒܝ ܡܘܫܐ، ܒܩܪܝܐ ܝܘܢ ܩܪܡܝܕܐ، ܚܕ ܩܪܡܝܕܐ ܓܘ ܒܢܝܢܐ ܕܠܫܢܢ ܐܬܘܪܝܐ ܕܪܝܐ، ܟܐ ܝܘܢ ܒܨܘ ܠܐܟܐ، ܐܝܟ ܕܐܡܝܪܗ ܩܪܡܝܕܐ ܝܠܗ، ܝܥܢܝ ܟܪܦܝܟܐ، ܝܢ طابوق ܒܠܫܢܐ ܥܪܒܝ، ܗܘ ܝܠܗ ܚܕ ܡܢ ܕܐܢܝ ܡܠܘܐ̈ܐ ܕܒܝܗ ܟܐ ܦܐܫ ܒܢܝܐ ܚܕ ܒܢܝܢܐ، ܗܐ؟ ܦܐ ܐܝܟ ܕܐܡܝܪܗ ܘܒܠܫܢܐ، ܟܠ ܚܕ ܠܫܢܐ، ܘܠܫܢܐ ܐܬܘܪܝܐ ܙܐ ܗܕܟ، ܦܝܫܐ ܝܠܗ ܒܢܝܐ ܡܢ ܩܪܡܝܕܐ ܪܒܐ. ܘܚܕ، ܐܢܐ ܩܡ ܩܪܢ ܠܗ ܐܗܐ ܟܬܒܝ ܚܕ ܩܪܡܝܕܐ ܓܘ ܕܐܗܐ ܠܫܢܐ، ܝܥܢܝ ܩܕ ܠܐ ܗܘܝܐ ܚܫܒܚ ܩܕ ܐܢܐ ܚܫܒܢ ܓܢܝ ܩܕ ܒܝܕܥܝܐ ܝܘܢ ܟܠ ܡܢܕܝ ܒܘܬ ܠܫܢܐ. ܠܐ، ܝܠܗ ܚܕ ܣܗܡܐ ܙܥܘܪܐ، ܚܕ ܫܪܟܬܐ ܙܥܘܪܬܐ، ܫܘܬܦܬܐ ܙܥܘܪܬܐ ܩܐ ܒܢܝܢܐ ܕܐܗܐ ܠܫܢܢ ܐܬܘܪܝܐ ܕܗܡܙܘܡܐ ܒܨܘ. ܐܗܐ ܚܕ. ܡܢܕܝ ܕܬܪܝ ܒܥܝܢ ܐܡܪܢ ܠܗ، ܩܕ ܐܢܐ ܝܘܢ ܡܢ ܕܐܢܝ ܒܥܝ ܐܗܐ ܠܫܢܐ ܕܗܡܙܘܡܐ، ܕܗܡܙܡܚ ܠܗ ܟܠܢ ܓܘ ܒܝܬܐ، ܥܡ ܐܘܕܠܐ. ܐܗܐ ܠܫܢܐ ܡܛܘܪܚ ܠܗ. ܗܠܒܬ ܐܝܟ ܕܐܡܪܢ ܓܘ ܕܐܝܐ ܐܘܬܕܐ ܝܢ مقدمة، ܩܕ ܡܢ ܣܒܒ ܥܒܪܗ ܐܘܡܬܢ، ܒܢܝ̈ ܐܘܡܬܢ ܥܒܪܗ ܓܘ ܡܬܚܐ ܕܐܢܝ 3000 ܫܢ̈ܐ ܡܨܚ ܬܢܚ، ܡܢ ܕܝܠܗ ܠܫܢܐ ܫܘܪܝܐ ܝܢ 2000 ܫܢ̈ܐ، ܥܒܪܗ ܐܘܡܬܢ ܓܘ ܐܗܘܠܬܐ ܫܩܝ، ܐܗܘܠܬܐ ܕܓܘܗ ܒܢܝ̈ ܐܘܡܬܢ ܟܐ ܦܝܫܝ ܗܘܘ ܩܛܝܪ̈ܐ ܝܢ ܥܒܝܕܐ مجبور ܩܕ ܥܪܩܝ، ܩܕ ܡܫܚܛܝ، ܩܕ ܐܙܠܝ ܓܘ ܓܠܘܝܬ̈ܐ، ܥܪܩܝ ܓܘ ܕܘܟܢ̈ܐ، ܘܐܢܝ ܡܢܕܝܢ̈ܐ ܡܘܥܒܕ ܠܗ ܩܕ ܠܫܢܐ ܦܝܫܠܗ ܡܘܦܠܚܐ، ܡܦܠܚܬܗ ܦܝܫܠܗ ܪܒܐ ܪܒܐ ܥܝܩܬܐ ܘܙܥܘܪܬܐ، ܘܦܝܫܠܗ ܐܚܟܝ ܩܐ ܕܐܢܝ ܫܘܠܢ̈ܐ ܕܒܝܬܘܬܐ ܘܕܙܪܘܬܐ. ܩܐ ܒܘܬ ܕܐܗܐ ܡܘܢܫܝ ܠܢ ܐܢ ܚܒܪ̈ܢܐ ܣܦܪ̈ܝܐ، ܡܢ ܣܒܒ ܠܫܢܐ ܝܠܗ ܚܕ ܡܠܘܐܐ ܕܒܝܗ ܒܢܝ̈ܢܫܐ ܟܐ ܫܩܠܝ ܗܘܝ ܡܘܕܠܐ. ܠܫܢܐ ܠܐ ܝܠܗ ܚܕ ܡܢܕܝ ܩܐ ܓܢܗ. ܠܫܢܐ ܝܠܗ ܚܕ ܡܢ ܡܠܘܐ̈ܐ، ܚܕ وسيلة ܕܒܝܗ ܒܢܝ̈ܢܫܐ ܟܐ ܦܪܡܝ ܐܘܕܠܐ، ܟܐ ܡܦܪܡܝ ܚܕ ܩܐ ܕܗܘ ܐܚܪܢܐ ܬܚܡܢܝܬ̈ܐ ܘܡܢܕܝܢ̈ܐ ܕܝܢܐ ܒܚܝܐ ܓܘܗ. ܐܚܢܢ ܙܐ ܐܗܐ ܠܫܢܢ ܕܝܠܗ ܪܒܐ ܥܬܝܩܐ، ܥܒܪܗ ܓܘ ܕܐܢܝ ܡܫܩܠܢ̈ܐ ܦܪ̈ܝܫܐ ܦܪ̈ܝܫܐ، مراحل ܪܒܐ ܦܪ̈ܝܫܐ، ܚܕܟܡܐ ܡܢܝܗܝ ܕܡܦܠܬܐ، ܚܕܟܡܐ ܕܩܝܡܬܐ، ܚܕܟܡܐ ܕܡܛܘܪܢܘܬܐ، ܚܕܟܡܐ ܡܢܝܗܝ ܠܐ ܕܝܪܬܐ ܠܒܬܪܐ، ܚܫܬܐ ܠܩܕܡܐ، ܘܗܠ ܦܠܫܐ ܩܕܡܝܐ ܒܐܡܪܐ ܝܘܢ ܓܘ ܕܐܗܐ ܐܘܬܕܐ ܕܝܝ، ܗܠ ܦܠܫܐ ܩܕܡܝܐ ܬܒܝܠܝܐ ܗܘܝܠܗ، ܫܢܬܐ 1914، 18، ܕܓܘܗ ܦܝܫܠܗܘܢ ܩܛܝܪ̈ܐ، ܝܥܢܝ ܥܒܝܕܐ مجبور ܒܢܝ̈ ܡܠܬܢ ܩܕ ܡܢܕܪܫ ܚܕܐ ܓܗܐ ܐܚܪܬܐ ܫܒܩܝ ܕܘܟܢ̈ܐ، ܡܬܘܬ̈ܐ، ܦܢܝܬ̈ܐ، ܘܥܪܩܝ ܘܓܡܥܝ ܚܪܬܐ ܓܡܥ ܠܗܘܢ ܓܘ ܚܕܟܡܐ ܕܘܟܢ̈ܐ، ܓܘܝܗܝ ܚܒܝܛ ܠܗܘܢ ܡܘܕܠܐ ܐܢܝ ܫܒܛ̈ܐ ܘܒܢܝ̈ ܡܬܘܬ̈ܐ ܦܪ̈ܝܫܐ ܦܪ̈ܝܫܐ، ܟܠ ܚܕ ܐܝܬ ܗܘܐ ܠܗ ܚܕ ܠܥܙܐ ܕܓܢܗ، لهجة ܕܓܢܗ، ܚܒܝܛ ܠܗܘܢ ܓܘ ܚܕܟܡܐ ܡܢ ܩܢܛܪܘܢ̈ܐ، مراكز، ܕܓܘܝܗܝ ܫܘܪܐ ܠܗܘܢ ܒܚܒܛܐ ܐܢܝ ܠܥܙܐ ܥܡ ܐܘܕܠܐ. ܡܢ ܕܐܗܐ ܚܒܛܐ ܕܠܥܙܐ ܥܡ ܐܘܕܠܐ، ܗܘܐ ܠܗ ܐܗܐ ܠܫܢܐ، ܩܪܚ ܠܗ ܦܝܫ ܠܗ ܩܪܝܐ ܣܘܕܝܐ، ܝܢ ܚܕܬܐ، ܘܕܒܩܪܝܐ ܝܘܚ ܕܪܝܐ. ܘܐܗܐ ܡܢܕܝ ܗܘܐ ܠܗ ܒܬܪ 12 ܩܕܡܝܐ. ܒܬܪ ܕܪܦ ܠܗܘܢ ܚܘܛ ܠܗܘܢ ܓܘ ܕܪܐ، ܓܘ ܕܐܢܝ ܩܢܛܪܘܢ̈ܐ ܡܐܟ ܒܓܕܕ، ܡܐܟ ܗܒܢܝܐ، ܡܐܟ ܟܪܟܘܟ، ܡܐܟ ܡܘܨܠ، ܡܐܟ ܬܗܪܢ، ܡܐܟ ܐܘܪܡܝ، ܚܘܛ ܠܗܘܢ ܥܡ ܐܘܕܠܐ ܐܢܝ ܫܒܛ̈ܐ، ܦܠܝܛ ܠܗ ܠܫܢܐ. ܘܐܝܢܐ ܟܠ ܚܕ ܫܒܛܐ ܗܪ ܚܘܡܝ ܠܗ ܩܐ ܓܢܗ ܠܥܙܐ ܕܓܢܗ. ܐܚܟܝ ܐܗܐ ܚܘܛܐ ܦܠܝܛ ܠܗ ܡܢܗ ܐܗܐ ܠܫܢܐ. ܐܢܐ ܐܗܐ ܠܫܢܐ ܒܚܫܒܐ ܝܘܢ ܐܝܟ ܠܫܢܐ ܐܝܛܠܢܝܐ. ܪܒܐ ܡܠܬ̈ܐ ܕܕܘܢܝܐ ܥܒܪ ܠܗܘܢ ܓܘ ܕܐܗܐ ܐܗܘܠ ܕܝܢ. ܩܐ ܛܘܦܣܐ ܐܝܛܠܝܐ. ܐܢܐ ܕܝܘܢ ܓܘܗ ܕܝܕܥܢ ܪܒܐ ܨܦܝܝ ܕܐܟܝ ܝܠܗ ܢܒܝܬܐ ܠܫܢܗ. ܘܒܠܫܢܐ ܐܝܛܠܢܝܐ ܕܐܕܝܘܡ ܗܡܙܘܡܐ ܝܘܢ ܘܒܟܬܒܐ ܝܘܢ، ܠܐ ܝܗܘܐ ܚܕ ܠܫܢܐ ܐܬܝܐ ܝܠܗ ܡܢ ܠܥܙ̈ܐ ܦܪ̈ܝܫܐ ܕܐܝܬ ܗܘܐ ܓܘ ܕܗܝ ܦܢܝܬܐ ܕܟܐ ܦܝܫܐ ܗܘܐ ܩܪܝܬܐ ܐܝܛܠܝܐ، ܠܥܙ̈ܐ ܪܒܐ ܦܪ̈ܝܫܐ ܡܘܕܠܐ. ܐܚܟܝ ܚܒܛ ܠܗܘܢ ܓܘ ܐܘܕܠܐ ܡܒܪܒܝ ܠܗܘܢ ܐܚܪܢܐ ܦܠܝܛ ܠܗܘܢ ܟܠ ܚܕ ܡܢ ܕܘܟܬܗ، ܚܒܛ ܠܗܘܢ ܥܡ ܐܘܕܠܐ، ܗܘܐ ܠܗ ܐܗܐ ܫܘܪܐ ܠܗ ܢܝܚܐ ܢܝܚܐ ܐܗܐ ܠܫܢܐ ܗܘܝܐ. ܡܢ ܡܘ؟ ܡܢ ܠܫܢܐ ܥܬܝܩܐ ܕܐܝܬ ܗܘܐ ܠܗܘܢ ܐܘܦ ܐܢܝ ܡܐܟ ܕܝܢ، ܠܫܢܐ ܠܬܝܢܝܐ. ܠܫܢܐ ܠܬܝܢܝܐ، ܐܘܢ ܝܠܗ ܐܘܦ ܗܘ ܐܝܟ ܬܢܚ ܐܣܐ، ܝܢ أساس، ܕܐܗܐ ܠܫܢܐ ܐܝܛܠܢܝܐ. ܐܝܢܐ ܐܢ ܐܬܚ ܐܢ ܕܝܕܥܝ، ܡܬܚ ܠܗ ܐܢܐ ܠܫܢܐ ܐܝܛܠܢܝܐ ܘܠܬܝܢܝܐ ܟܣ ܐܘܕܠܐ ܒܚܙܚ ܪܒܐ ܬܦܘܬ ܐܝܬ ܒܝܠܝܗܝ. ܐܚܟܝ ܐܢܫܐ ܪܒܐ ܐܙܠ ܓܘܗ ܚܙܐ ܗܐ، ܐܗܐ ܚܒܪܐ ܕܘܠ ܐܬܝܐ ܒܐܟܐ ܝܠܗ ܕܘܠ ܫܩܝܠܐ ܚܕ ܐܣܟܝܡܐ ܐܚܪܢܐ، ܚܕ ܦܨܠܐ ܐܚܪܢܐ، ܡܘܠܚܡܐ ܠܠܫܢܐ ܕܝܗ. ܐܚܢܢ ܙܐ ܗܪ ܗܘ ܡܢܕܝ ܗܘܝܐ ܝܠܗ ܓܘܗ. ܘܐܗܐ ܡܢܕܝ ܪܒܐ مهم ܝܠܗ. ܘܕܐ ܪܒܐ ܐܢܢܩܝܐ، ܪܒܐ ܐܠܨܝܐ ܝܠܗ. ܐܝܢܐ، ܦܐ ܒܘܬ ܕܐܗܐ ܐܢܐ ܕܪܩܘܒܠ ܝܘܢ، ܝܥܢܝ ܠܐ ܝܘܢ ܕܪܩܘܒܠ، ܐܝܢܐ ܠܐ ܝܘܢ ܡܢ ܕܗܝ ܬܚܡܢܬܐ ܩܕ ܕܥܪܚ ܠܠܫܢܐ ܥܬܝܩܐ. ܕܥܪܚ ܠܠܫܢܐ ܥܬܝܩܐ. ܐܢܐ ܚܫܒܢ ܚܕ ܪܗܘܢܐ ܚܘܣܪܢܐ ܝܠܗ، ܝܥܢܝ ܚܕ ارتهان خاسر ܝܠܗ ܐܘܐ. أنه ܕܥܪܚ ܠܠܫܢܐ ܥܬܝܩܐ ܣܒܒ ناممكن ܝܠܗ ܗܘ ܒܢܝܢܐ ܝܢ ܗܘ هيكلة ܝܢ ܗܘ structure ܕܠܫܢܐ ܥܬܝܩܐ ܡܨܚ ܐܕܝܘܡ ܐܚܢܢ ܐܕܝܘܡ ܡܚܚ ܠܗ ܘܗܡܙܡܚ ܒܝܗ. ܣܒܒ structure ܝܢ ܒܢܝܢܐ، ܒܢܝܐ ܕܠܫܢܐ ܥܬܝܩܐ ܥܡ ܕܐܗܐ ܠܫܢܐ ܚܕܬܐ ܕܐܚܢܢ ܗܡܙܘܡܐ ܪܒܐ ܦܪܝܫܐ ܝܢܐ ܡܘܕܠܐ. ܪܒܐ ܦܪܝܫܐ ܝܢܐ ܡܘܕܠܐ. ܗܪ ܐܝܟ ܕܠܫܢܐ ܐܝܛܠܢܝܐ ܘܠܬܝܢܝܐ، ܠܫܢܐ ܝܘܢܝܐ ܚܕܬܐ، ܠܫܢܐ ܝܘܢܝܐ ܥܬܝܩܐ، ܠܫܢܐ ܐܪܡܢܝܐ ܚܕܬܐ، ܠܫܢܐ ܐܪܡܢܝܐ ܥܬܝܩܐ، ܐܘܦ ܐܢܝ ܐܝܬ ܠܗܘܢ ܚܕܬܐ ܥܬܝܩܐ. ܟܠ ܐܢܝ ܡܠܬ̈ܐ ܥܬܝܩ̈ܐ ܕܐܝܬ ܗܘܐ ܠܗܘܢ ܣܦܪܝܘܬܐ ܥܬܝܩܬܐ. ܘܕܝܢܐ ܗܠ ܐܕܝܘܡ ܝܘܡܐ ܦܝܫܐ. ܟܠܗ ܥܒܝܪܐ ܝܢܐ ܓܘ ܕܐܢܝ ܡܢܕܝܢ̈ܐ. ܐܚܢܢ ܙܐ، ܐܚܢܢ ܒܘܫ ܙܘܕܐ ܝܘܚ ܚܕ ܡܠܬ ܕܠܝܬ ܠܢ ܐܕܝܘܡ ܚܕ ܐܬܪܐ. ܚܕ ܬܡܐ ܠܐ ܐܝܬ ܠܢ ܐܬܪܐ ܒܝܬ ܢܗܪܝܢ، ܗܘ ܐܬܪܐ ܬܫܥܝܬܢܝܐ ܝܗܘܐ. ܐܝܢܐ ܐܕܝܘܡ ܝܘܡܐ ܠܝܬ ܠܢ ܚܕ ܕܘܠܬܐ، ܚܕ ܚܘܟܡܐ، ܚܕ ܡܠܟܘܬܐ، ܠܝܬ ܠܢ ܐܚܢܢ. ܐܪܡܢܝ̈ܐ ܐܝܬ ܠܗܘܢ ܦܝܫܐ، ܡܢܕܪܫ ܐܦܢ ܕܝܠܗ ܪܒܐ ܙܥܘܪܬܐ ܘܙܒܘܢ ܟܘܡܐ ܕܝܠܗ، ܐܝܢܐ ܡܢܕܪܫ ܐܝܬ ܠܗܘܢ. ܐܝܢܐ ܐܚܢܢ ܠܝܬ ܠܢ. ܩܐ ܒܘܬ ܕܐܗܐ ܐܝܟ ܕܟܐ ܬܢܐ ܪܒܝ ܡܝܟܐܝܠ ܡܡܘ، ܐܘܢ ܙܐ ܒܥܝܢ ܪܒܐ ܐܕܝܘܡ ܝܘܡܐ ܚܕ ܫܠܡܐ ܫܕܪܢ ܩܬܗ، ܗܡܙܡܝ ܡܢܗ، ܐܡܪܗ ܠܐ ܡܨܢ ܐܬܢ، ܪܒܐ ܦܫܡ ܠܝ ܕܠܐ ܡܨܝ ܗܘܐ ܕܠܐ ܐܕܝܘܡ ܥܡܢ. ܐܝܟ ܕܟܐ ܬܢܐ ܩܕ ܐܚܢܢ ܐܬܪܢ ܝܠܗ ܠܫܢܐ. ܘܐܢܐ ܒܘܫ ܙܘܕܐ ܓܕܡ، ܘܐܗܐ ܠܫܢܢ ܝܠܗ ܟܪܬܐ، ܐܘ ܐܬܪܐ ܕܝܠܗ ܟܪܬܐ ܝܠܗ ܕܝܘܚ ܒܛܥܢܐ ܠܪܘܫܢܐ. ܠܐ ܒܠܚ ܠܗ ܡܢܢ ܐܝܟܐ ܕܐܙܠܚ. بالفعل. ܠܫܢܢ ܝܠܗ ܐܬܪܢ ܐܕܝܘܡ ܝܘܡܐ ܡܨܚ ܬܢܚ. ܝܥܢܝ ܝܠܗ ܗܘ ܡܕܝܪܐ، ܗܘ مرجع، ܐܚܢܢ ܕܥܪܚ ܥܠܗ ܩܕ ܡܨܚ ܚܡܚ ܐܝܬܘܬܐ. ܠܝܬ ܠܢ ܦܝܫܐ ܡܢܕܝ. ܚܕ ܒܬܢܐ ܥܕܬܐ، ܥܕܬܐ ܠܐ، ܐܚܢܢ ܐܝܬ ܠܢ ܪܒܐ ܥܕܬ̈ܐ. ܡܢ ܡܠܬܢ ܐܬܘܪܝܬܐ ܚܡܫܐ ܥܕܬ̈ܐ ܐܝܬ ܠܢ. ܐܝܬ ܚܕܟܡܐ ܡܢܝܗܝ ܐܪܬܘܕܘܟܣܝ̈ܐ، ܐܝܬ ܚܕܟܡܐ ܡܢܝܗܝ ܡܢ ܕܐܢܝ ܥܕܬ̈ܐ ܦܪܘܬܣܬܢܛܝ̈ܐ، ܐܝܬ ܚܕܟܡܐ ܡܢܝܗܝ ܢܣܛܘܪܢܝ̈ܐ، ܐܝܬ ܡܬܠܐ ܚܕ ܩܪܚ ܠܗ ܒܬܪܘܝ ܦܘܢܐ ܥܬܝܩܐ ܘܚܕܬܐ. ܚܕܟܡܐ ܡܢܝܗܝ ܝܢܐ ܩܬܘܠܝܩܝ̈ܐ. ܦܨܠܐ ܦܨܠܐ. ܘܠܐ ܝܠܗ ܡܢ ܐܕܝܐ، ܐܢܐ ܚܫ ܠܝ، ܐܝܡܢ ܚܫ ܠܝ ܩܡ ܬܠܬ ܫܢ̈ܐ ܠܐܘܪܡܝ، ܘܬܡܐ ܚܙܐ ܠܝ ܓܘ ܕܐܢܝ ܡܬܘ̈ܬܐ ܕܡܬܐ ܓܘܗ ܫܒܥܐ ܥܘܡܪ̈ܢܐ ܐܝܬ ܗܘܐ ܥܬܝܩܐ، ܗܐ، ܩܡ 100 ܫܢ̈ܐ ܘܙܘܕܐ، ܠܐ، ܐܢܝ ܬܢܝ ܕܘܢ ܐܕܝܐ. ܐܗܐ ܥܘܡܪܐ ܕܦܪܣܒܝܬܪܝܐ ܝܠܗ، ܐܗܐ ܥܘܡܪܐ ܕܢܣܛܘܪܢܝܐ ܝܠܗ، ܐܗܐ ܥܘܡܪܐ ܕܩܬܘܠܝܩܝܐ ܝܠܗ، ܐܗܐ ܥܘܡܪܐ ܕܐܪܬܘܕܘܟܣܝܐ ܝܠܗ. ܘܟܠ ܒܢܝ̈ ܐܬܪܐ ܕܪܐ ܠܐ ܡܦܠܝܬܘܢ ܪܘܕܢܐ، ܚܕ ܐܢܫܐ ܣܒܒ ܕܪܐ ܠܐ. ܐܚܢܢ مهم ܝܘܚ ܐܬܘܪ̈ܝܐ. ܐܚܢܢ ܐܬܘܪ̈ܝܐ ܝܘܚ. ܟܐ ܐܙܠܚ ܗܘܐ ܡܘܕܠܐ، ܚܕܒܫܒܐ، ܐܘܐ ܒܬ ܥܒܪ ܓܘ ܥܘܡܪܗ، ܘܐܚܪܢܐ ܒܬ ܥܒܪ ܓܘ ܥܘܡܪܐ ܕܓܢܗ، ܘܐܚܪܢܐ ܒܬ ܥܒܪ ܓܘ ܥܘܡܪܐ ܕܓܢܗ، ܒܬܪ ܦܠܛܚ ܗܘܐ ܡܢܕܪܫ ܡܘܕܠܐ، ܐܟܠܚ ܗܘܐ ܫܬܚ ܗܘܐ ܒܚܕܕܐ، ܐܚܢܢ ܐܬܘܪ̈ܝܐ ܟܠ ܚܕ ܥܕܬܐ ܕܝܠܗ. ܗܘ ܛܟܣܐ ܕܒܥܝܬ ܝܠܗ ܒܪܚܫܐ ܒܐ. ܚܕ ܡܢܕܝ ܪܒܐ ܨܦܝܝ ܐܡܪܝ، ܒܣ ܐܚܬܘܢ ܕܝܡܘܩܪܛܝܐ ܝܬܘܢ ܩܕܡ ܣܘܝܕ، ܐܚܢܢ ܚܫܒܚ ܣܘܝܕ ܝܠܗ ܐܬܪܐ ܕܝܡܘܩܪܛܝܐ، ܡܠܬ ܕܝܡܘܩܪܛܝܐ، ܐܚܬܘܢ ܕܝܡܘܩܪܛܝܘܬܐ ܕܝܘܟܘܢ ܩܕܡ ܕܣܘܝܕܝܐ ܝܠܗ. ܘܪܒܐ ܚܕ ܡܢܕܝ ܡܚܕܝܢܐ ܝܠܗ ܒܕܘܙܘܬܐ ܗܢ ܚܙܝ ܬܡܐ. ܘܗܠ ܐܕܝܐ ܦܝܫܐ ܪܒܐ ܡܢ ܕܐܢܝ ܥܘܡܪ̈ܢܐ ܦܝܫܐ. ܦܒܘܬ ܕܐܗܐ ܐܚܢܢ ܠܫܢܢ ܝܠܗ ܗܘ ܡܕܝܪܐ ܕܝܢ، مرجع ܕܝܢ ܒܕܘܙܘܬܐ، ܕܒܝܗ ܡܨܚ ܩܕ ܚܡܚ. ܗܠܒܬ ܠܫܢܐ ܒܢܘܫܗ ܠܐ ܝܠܗ، ܠܫܢܐ ܐܝܬ ܠܗ ܕܐܟܝ ܕܐܡܝܪܗ ܪܒܝ ܡܘܫܐ ܩܡ ܚܕܟܡܐ ܣܦܪܝܘܬܐ، آداب ܕܝܗ، ܘܣܦܪܝܘܬܐ ܐܝܬ ܠܗ ܦܨܠܐ ܐܣܟܝܡ̈ܐ ܦܪ̈ܝܫܐ ܦܪ̈ܝܫܐ، شعر ܝܢܐ، ܩܨܬ ܝܠܗ، ܘܟܠ ܚܩܠܐ ܐܚܪܢܐ ܕܝܕܥܬܐ، ܝܕܥܬܐ ܕܝܕܥܬܐ، ܕمعرفة، ܕܝܠܗ ܦܝܠܣܘܦܝܐ ܝܠܗ، ܬܐܘܠܘܓܝܐ ܝܠܗ، ܐܣܝܘܬܐ ܝܠܗ، ܕܟܬܘܪܘܬܐ ܝܠܗ، ܘܫܪܟܐ، ܡܘܚܡܝܘܬܐ ܝܠܗ، ܣܢܝܓܪܘܬܐ ܝܠܗ، ܟܠ ܐܢܝ ܚܩܠܐ ܦܪ̈ܝܫܐ ܦܪ̈ܝܫܐ ܕܟܘܫܪܐ ܕܒܪܢܫܐ ܠܦܬ ܐܪܥܐ، ܐܢܝ ܟܠܗ ܒܡܨܥܝܘܬܐ ܕܠܫܢܐ ܟܐ ܦܝܫܝ ܠܘܒܠܐ ܠܩܕܡܐ ܒܕܘܙܘܬܐ. ܦܒܘܬ ܠܫܢܐ ܝܠܗ ܗܘ ܡܠܘܐܐ ܪܒܐ ܐܠܨܝܐ مهم. ܘܐܗܐ ܚܕ ܡܢܕܝ ܕܬܪܝ، ܐܢܐ ܒܕܘܙܘܬܐ ܐܢܐ ܟܡܐ ܫܢ̈ܐ، 25 ܫܢ̈ܐ ܙܘܕܐ ܚܙܢ ܗܘܐ ܪܒܐ ܟܬܘܢܘܬܐ ܓܘ ܟܬܒܬܐ. ܣܒܒ ܠܫܢܐ ܠܐ ܝܠܗ ܐܚܟܝ ܗܡܙܡܚ. ܐܝܢܐ ܓܪܓ ܝܕܥܚ ܕܐܟܝ ܗܡܙܘܡܐ ܘܚܪܬܐ ܟܬܒܚ ܘܝܕܥܚ ܕܐܟܝ ܟܬܒܐ. ܐܢܐ ܓܘ ܟܬܒܬܐ ܐܝܬ ܗܘܐ ܠܝ ܪܒܐ ܟܬܘܢܘܬܐ ܕܐܗܐ ܠܫܢܐ ܕܐܟܝ ܟܬܒܚ. ܘܟܐ ܚܙܢ ܗܘܐ ܩܕ ܟܬܒ̈ܐ ܪܒܐ ܡܗܝܪ̈ܐ ܗܘܝ ܒܣܝܡ̈ܐ ܟܬܒܝ ܗܘܘ، ܐܝܢܐ ܪܒܐ ܡܢܝܗܝ ܟܬܒܝ ܗܘܘ ܦܨܠܐ ܦܪ̈ܝܫܐ ܦܪ̈ܝܫܐ. ܘܕܐܗܐ ܩܡ ܡܫܒܩ ܠܝ ܩܕ ܬܚܡܢܢ ܨܦܝܝ ܡܘܕܝ ܝܠܗ ܗܘ ܦܨܠܐ ܕܘܙ ܘܩܡܘ ܐܡܢܝ ܝܠܗ ܒܘܫ ܕܘܙ ܟܬܒܚ ܗܕܟܐ ܝܢ ܟܬܒܚ ܒܐܗܐ ܦܨܠܐ. ܘܩܡܘ ܐܗܐ ܒܘܫ ܕܘܙ ܝܠܗ ܡܢ ܕܐܘܐ. ܒܕܐܗܐ ܫܘܪܐ ܠܝ، ܝܥܢܝ، 25 ܫܢ̈ܐ ܐܝܬܢ ܫܘܪܐ ܠܝ ܦܨܝܐ، ܝܥܢܝ ܒܨܘܝܐ، ܝܥܢܝ ܨܚܨܘܝܐ، ܛܥܘܝܐ ܓܘ ܟܬܒ̈ܐ ܦܪ̈ܝܫܐ ܘܚܪܬܐ ܦܚܘܡܐ، ܦܘܚܡܐ ܥܒܕܐ مقارنة ܡܢ ܠܫܢ̈ܐ ܐܚܪ̈ܢܐ. ܕܐܟܝ ܕܐܡܪܝ ܠܫܢܐ ܐܝܛܠܢܝܐ، ܠܫܢܐ ܠܬܝܢܝܐ، ܠܫܢܐ ܦܪܢܣܝܐ، ܥܬܝܩܐ ܩܕܡ، ܠܫܢܐ ܐܢܓܠܣܢܝܐ، ܠܫܢܐ ܬܘܪܟܝܐ، ܬܘܪܟܝܐ ܙܐ ܪܒܐ ܐܝܬ ܠܗ ܪܒܐ ܗܢܐ ܕܘܡܝܐ ܒܠܫܢܐ ܕܝܢ، ܪܒܐ ܡܢܕܝܢ̈ܐ ܕܝܗ. ܦܗܘܝܬ ܠܝ ܐܢܐ ܦܘܚܡܐ ܘܚܫ ܠܝ ܘܐܬܐ ܠܝ ܟܬܒ ܠܝ ܘܫܦ ܠܝ ܘܟܬܒ ܠܝ ܘܫܦ ܠܝ ܗܕܟܐ ܗܕܟܐ ܩܡܘ ܗܕܟܐ ܫܘ ܐܢܝ 25 ܫܢ̈ܐ ܘܡܘܩܪܐ ܠܝ ܐܝܟ ܕܪܒܐ ܡܢܘܟܘܢ ܝܕܥܝ ܡܘܩܪܐ ܠܝ ܐܗܐ ܠܫܢܐ ܓܘ ܥܝܪܩ، ܓܘ ܟܪܟܘܟ، ܓܘ ܕܗܘܟ، ܘܠܐܟܐ ܙܐ ܟܡܐ ܫܢ̈ܐ، 22 ܫܢ̈ܐ ܗܘܝܢ ܠܐܟܐ ܒܟܢܐ، ܘܡܘܩܪܐ ܠܝ ܐܗܐ ܠܫܢܐ. ܐܢܝ ܡܢܕܝܢ̈ܐ، ܐܢܝ ܢܣܝܢ̈ܐ ܩܡ ܗܘܝ ܠܝ ܦܪ̈ܝܫܐ ܦܪ̈ܝܫܐ، ܩܡ ܫܒܩܝ ܠܝ ܕܡܛܢ ܠܕܐܗܐ ܦܨܠܐ. ܚܪܬܐ، ܚܪܬܐ. ܐܝܢܐ ܐܢܐ ܗܪ ܕܐܟܝ ܕܝܘܢ ܒܐܡܪܐ ܠܐ ܝܘܢ ܒܚܫܒܐ ܘܓܢܝ ܩܕ ܐܗܐ ܝܠܗ ܚܕ ܦܨܠܐ ܐܚܪܢܐ ܠܝܬܢ، ܠܐ. ܐܗܐ ܝܠܗ ܚܕ ܡܢ ܦܨܠܐ، ممكن. ܝܥܢܝ ܗܘܐ ܗܝܪܢܐ ܩܐ ܐܚܪ̈ܢܐ ܕܒܥܝ ܐܙܠܝ ܠܩܕܡܐ ܘܒܘܫ ܡܬܛܘܪܢܘܬܐ ܥܒܕܝ ܠܗ ܐܗܐ ܠܫܢܐ. ܐܝܢܐ ܓܪܓ، ܐܢܐ ܒܥܝܢ ܐܗܐ ܡܢܕܝ ܙܪܡ ܠܝ ܓܘ ܠܒܘ̈ܬܐ ܘܠܒܘܢܐ ܕܟܠ ܚܕ ܐܬܘܪܝܐ، ܗܘ ܝܠܗ ܠܫܢܢ ܝܠܗ ܚܕ ܡܢܕܝ ܪܒܐ ܐܢܢܩܝܐ، ܐܣܝܐ، أساسي. ܓܪܓ ܡܣܡܚ ܒܠܐ ܠܫܢܢ ܘܓܪܒܚ ܩܕ ܒܢܘܢ̈ܢ ܒܢܬܢ ܬܘܠܕܬܐ ܕܝܢܐ ܒܐܬܝܐ ܡܠܦܚ ܠܗ. ܐܢ ܠܐ ܡܨܚ ܡܠܦܚ ܠܗ ܐܝܢܐ ܙܪܥܚ ܓܘ ܠܒܗ ܚܘܒܐ ܕܠܫܢܐ. ܐܝܩܪܐ ܩܐ ܠܫܢܐ. ܐܢܐ ܒܪܘܢ ܓܢܝ ܬܢܝ ܗܘܝܬ ܡܣܘܪܐ ܘܩܪܝ ܗܘܐ ܠܫܢܐ ܐܬܘܪܝܐ ܓܘ ܡܕܪܣܐ، ܗܝ ܒܣܝܡܐ ܪܒܝ ܫܡܫܘܢ ܒܒܐ، ܪܒܐ ܨܦܝܝ ܡܘܩܪܝܐ ܝܠܗ، ܐܕܝܘܡ ܒܥܝܢ ܐܘܦ ܗܘ ܚܕ ܐܝܩܪܐ ܩܬܗ ܫܕܪܢ. ܕܝܠܗ ܡܘܩܪܝܐ ܡܝܟܐܝܠ ܡܡܘ ܗܪܕܐ، ܟܠܢ ܟܬܒ̈ܐ ܕܝܠܗ ܒܐܝܕܗ ܕܡܩܪܝܬܐ ܗܘܝ ܪܒܐ ܒܣܝܡ̈ܐ ܟܠܗܘܢ ܬܐ. ܟܕ ܐܢܝ ܗܘܐ ܩܬܝ ܒܪܘܢ ܓܢܝ، ܐܚܢܢ ܠܝܬ ܠܢ، ܪܒܝ ܠܝܬ ܠܢ ܐܚܢܢ ܦܠܢ ܦܠܢ ܡܢܕܝ ܐܝܟ ܣܘܝܕܝܐ ܚܙܝ ܟܡܐ ܐܝܬ ܠܗܘܢ ܚܒܪ̈ܢܐ ܘܙܒܢܐ، ܒܪܘܢܝ ܠܝܬ ܠܢ ܐܚܟܝ ܐܚܢܢ ܠܐ ܝܘܚ ܒܝܕܥܝܐ. ܕܘܢܐ ܓܘ ܟܬܒ̈ܐ ܝܢܐ، ܐܝܢܐ ܡܣܒܒ ܚܝܘܬܢ ܐܚܢܢ ܠܐ، ܚܝܘܬܐ ܟܘܫܪܐ ܕܚܝܘܬܢ، ܝܥܢܝ ܐܢ فعاليات ܕܚܝܘܬܢ ܝܗܘܐ ܪܒܐ ܥܝܩܐ، ܐܚܟܝ ܫܘܠܢ ܒܝܬܘܬܐ ܝܗܘܐ. ܡܢ ܗܕܟ ܠܐ ܡܘܦܠܚܐ ܠܢ، ܒܒܘ̈ܬܢ ܠܐ ܡܘܦܠܚܐ ܠܗ ܐܢ ܚܒܪ̈ܢܐ ܣܦܪ̈ܝܐ، ܦܝܫ ܠܗܘܢ ܡܘܢܫܝܐ، ܦܝܫ ܠܗܘܢ، ܐܝܢܐ ܠܐ ܝܠܗ ܕܠܝܬ ܠܢ، ܐܝܬ ܠܢ، ܐܚܟܝ ܐܚܢܢ ܠܐ ܝܘܚ ܡܘܦܠܚܐ ܠܗ. ܦܐ ܐܕܝܘܡ ܝܘܡܐ ܒܕܐܗܐ، ܒܕܐܢܝ ܡܠܘܐܐ ܕܝܘܕܥܐ ܘܕܡܕܥܬܐ ܩܐ ܐܘܕܠܐ ܚܝܠܐ ܦܪܝܫܐ ܦܪܝܫܐ ܕܝܢܐ internet ܝܠܗ، ܐܝ computer ܒܦܪܝܫܘܬܐ، internet ܝܠܗ، Facebook ܝܠܗ، ܐܚܪܬܐ ܝܠܗ، ܐܚܪܬܐ ܝܠܗ، ܟܠ ܐܢܐ ܡܠܘܐ̈ܐ، ܐܚܢܢ ܕܝܘܡ ܓܪܓ ܡܦܠܚܚ ܠܗ ܟܠ ܐܢܐ ܩܕ ܡܨܚ ܡܛܘܪܢܘܬܐ ܘܦܪܣܬܐ ܥܒܕܚ ܩܐ ܕܐܗܐ ܠܫܢܐ ܡܘܚܒܐ. ܐܗܐ ܝܗܘܐ ܬܚܡܢܬܝ ܒܙܘܕܐ. ܚܘܒܐ ܘܐܝܩܪܐ ܩܐ ܪܒܝ ܩܫܐ، ܦܪܩ ܠܗ 15 ܕܩܝܩ̈ܐ ܝܠܗ.